ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እምቡተት ረመዳን በኪተት ዲብል እግል ዮም 23 ማርስ ሰነት 2023 ዱሉይ ለሀለ አክባር፣ ከሰልፍ አርእስ አክባር። ውዛረት ማልየት ወዐማር ወጠን ናይ 50 ሚልዮን ዶላር እትፋቅየት ምስል ባንከት ዐማር አፍሪቅያ ፈረመት። ውዛረት እርድ ማይ ወድዋር ፈርዕ አቅሊም ምግብ እዳረት ነዳፈት ወግድፍ ለከስስ መሕበር ጎማት ወዴት። እት አቅሊም ምግብ ኪደት ቀዋኒን ትራፊክ እብ 24 ምታይት ክምሰል ዜዳ ትሸርሐ። ምን አክባር ካርጅ፣ ኢራን ወስዑድያ ዲብ አደቃብ ዕላቃተን ለሀድገ ህለያ። ስካን መዲነት ባንጉይ ጅምሁርየት ምግባይ አፍሪቅያ፣ ሩስያ ወቻይና ለለአይድ አሴራር ሰላም ወደው። ቅዋት በሐር ቻይና ማዩ ለኬደት መርከብ ሐርብ አሜሪካ ዳገና። ምን አርእስ አክባር ዲብ ተፋሲሉ። ውዛረት ማልየት ወዐማር ወጠን 30 ሜጋዋት ለደቅቡ መርከዝ ጣቀት ጸሓይ ዲብ መዲነት ደቀምሐረ እግል ትውተድ ለትሰድያ ናይ ሐድ 50 ሚልዮን ዶላር እትፋቅየት ምስል ባንከት ዐማር አፍሪቅያ ፈረመት። ለዲብ መክተብ ውዛረት ማልየት ወዐማር ወጠን ለገብአት መናሰበት እትፋቅ፣ ወዚር ማልየት ወዐማር ወጠን ዶክቶር ጊዮርጊስ ተክለሚካኤል ወናይብ ሙዲር ባንከት ዐማር አፍሪቅያ ዶክቶር ዐብዱል ከማራ ፈረመው ዲባ። ዶክቶር ጊዮርጊስ ተክለሚካኤል እተ ለአስመዐያ ከሊመት፣ እላ እግል አርሐዮት ጣቀት ገብእ ለህሌት እትፋቅየት፣ እትሊ ሕኩመት ኤረትርያ ዲብ ወራታት ዐማር እብ ለትወቀለት ደረጀት ብግስት ዲብ ለህሌት ወክድ ድሩሪ ክምሰልተ ወደሐ። ዶክቶር ጊዮርጊስ እንደ አትላ፣ ሕኩመት ኤረትርያ ዲብ ክል መርሐለት ለትገብእ ናይ 360 ሜጋዋት ጣቀት እግል ተአዳሌ ስታት እንደ አፍገረት ሸቄ ዲቡ ክምሰል ህሌት ዲብ ወዴሕ፣ እላ ለትፈረመት እትፋቅየት ምስለ ዲብ ገበይ ለሀላ እትፋቅያት እንደ ትወሰከት፣ ዲብ አቅለሎት መሓግዝ ጣቀት ዶር ዐቢ ክምሰል በ ወበራምጃት ዐማር ገጽ ቀደም እግል ሊጊስ ክምሰል ሰደ ወደሐ። ናይብ ምዲር ዓም መክተብ አፍሪቅያ ዶክቶር ዐብዱል ከማራ እብ ጀህቱ፣ እለ ፍንጌ ክልኢተን ለጀሃት ለትፈረመት እትፋቅየት ዲብ ዕላቃት ክልኢተን ለጀሃት ሰኔት ምስዳር ገጽ ቀደም ክምሰልተ እንደ ሐበራ፣ ሕኩመት ኤረትርያ እተ እት ብግስቱ ለህሌት ዐባይ በራምጅ ዐማር ለባንከት እግል ትስደያ ዱሊት ክምሰል ህሌት አከዳ። ዔማት ጣቀት ደቀምሐረ ዲብ ምግባይ ከጥ ሕርጊጎ ለትትሓበር ዲብ ገብእ፣ ሕኩመት ኤረትርያ ምስለ ትሰርግሉ ለህሌት ወራታት አፍይሖት ጣቀት እንዴ ትወሰከት፣ እት አርህዮት መሓግዝ ጣቀት ሐዞታ እግል ተህሌ እግለ ክምሰልቱ ተአመረ። ውዛረት አርድ፣ ማይ ወድዋር እብ ደረጀት አቅሊም ምግብ ለነዘመቱ ዲብ እዳረት ነዳፈት ወግድፍ ለረከዘ መሕበር ጎማት ዲብ ዮም 22 ማርስ ዲብ ቃዐት ኮንፈደራልየት ሸቃለ ኤረትርያ ወዴት። ተፋሲል እሊ ከበር ምን ዓሽ አስማንዳር ልትቀደም እግልኩም። እተ ሓክም አቅሊም ምግብ፣ ወካይል ውዛራት፣ ሙዲሪን ምዴርያት፣ አንፋር መጅልስ፣ ወካይል መሓብር ወወካይል ሸዐብ ለሐድረወ መናሰበት፣ ወዚርለ ውዛረት አሰይድ ተስፋይ ገብረስላሴ እተ አስመዐ ከሊመት፣ እብ ግድፍ ለመጽእ ደረር ዓፍየት ቀሊል ክምሰል ኢኮን እንዴ ሐበራ፣ ሸነኮቱ አው አንቀሶቱ ለኢልትቀደር ገብአ ምን ገብእ፣ እት መንፈዐት እንዴ ወዐላ፣ ክምሰል ርዝቅ እግል ልግባእ ሽቅየት ምህም ክምሰልቱ ወድሐ። መደረት ግድፍ ቀላል ክም ኢኮን እንዴ ሸርሐ ወዚር ተስፋይ፣ ምን በዲርከ መራቀበት ትርድት ዲብ መአሰሳት ውድየት ክምሰልቱ ሐቆለ ሐበራ፣ እት ወጠን እብ እጃዘት ለልአቴ ወለኢልአቴ ኬሚካላት ዴራይ እግል ልትከረዕ አግቡይ ራቀቦት ወሸነኮት መራቀበት ክምሰል ተአትሐዝዩ፣ ናይ ቴክኖሎጂ ላቱ ግድፍመ ሳደፈ ምን ገብእ ዲብ ካርጅ እንዴ ነዳእከ ፈረጎቱ ለኢልትሐለፍ ዳይ ክምሰልቱ አከዳ። እተ መሕበር ጎማት እዳረት ወግድፍ መሳኔዕ፣ ግድፍ መአሰሳት ወእትሳላት፣ ጣቀት ወመዓድን፣ እስብዳልያት፣ ግድፍ ሐርስ፣ ግድፍ መአሰሳት ተዕሊም፣ ግድፍ ሽቅል ብናእ፣ መታክል ወመደረት ከራብ ማይ፣ ክምሰልሁመ እዳረት ግድፍ አስመራ ወሐዲስ አግቡይ እዳረት ግድፍ ለሸሬሕ ክቱብ ቀደማ። እተ እብ ስወር ለተለ ውራቅ ሕፍዝ፣ መአሰሳት ለነድአሃ ይብስት ወጥልት ርስሐት እት መንፈዐታ ለሳድፍ መታክል ማይ፣ አርድ ወድዋር ሰበት ለአከሴሕ፣ እት ዓፍየት አዳም ለለአመጽኡ ደረር ወብዕድ ወድሐ። እት ወርሕ ሐቴ ሰነት 2023 ለአፋግረ ቀራር እዳረት ግድፍ፣ መስኡልየት ረፌዕ ደዋይሕ እዳራት፣ ዋጅብ መንፈዐት ግድፍ፣ ኪደት መምርሕ ወጀዛእ ለአወድሕ ቱ። ሙሽተርካት መብዝሐን መአሰሳት እት ኬሚካላት ለበንቱ አምር ሑድ ሰበት ቱ፣ ክምሰልሁመ እግል ግድፍ መሳኔዕ ለዳሌት አካን ሰበት ኢህሌት፣ መአከብ ግድፍ እብ ብዝሔ እግል ልዳሌ፣ ፈዛዐት ሸዐብ እግል ወቀሎት ክል ዶል ተዕቢኣት እግል ልግባእ፣ እት ክል ሻሬዕ ለልትዘበ ሀለ ፌስታላት መታብዐት እግል ትግባእ ቱ ወብዕድ ረአይ ቀደመው። እት ብዕድ አቃሊምመ ምስል በሐር ለልትጻባጥ ክምሰልሁመ አብደዮት ዕጨይ፣ መትሸርሻር ትርበት፣ በደ ሕያያም ምስል ግድፍ ለልትጻባጥ መሕበር ጎማት እግል ልግባእ ክምሰልቱ ምን ውዛረት አርድ ማይ ወድዋር ለትረከበት ሐብሬ ተአፍህም። ሐምደኪ ዓሽ አስማን። እት አወላይ ርብዕ ሰነት 2023 ምስለ ቀደመ ለዐለያ ሰኖታት ዲብ ልትርኤ ኪደት ቀዋኒን ትራፊክ እብ 24 ምእታይት ክምሰል ወሰከ ቃይድ ፖሊስ አቅሊም ምግብ ሐበረ። እብ ሰበብ ኪደት ቃኑን ትራፊክ ብቆት ክምሰል ሳድፍ ለሸርሐ ሌተናል ኮሎኔል ግርማይ ገብረሚካኤል፣ ሰዋጌን እብ እንትባህ ወመትደጋግ እግል ልትሐረኮ ምክር ወሐብሬ ምንመ ትትሀየቦም፣ ምን ወርሕ ሐቴ አስክ እሊ ወርሕ ጎና እብ ኪደት ቀዋኒን ትራፊክ ዝያድ 25,000 ሸካዊ ክምሰል መጽአ ወለብቆት ዘይድ ክምሰል ህሌት ወድሐ። መራቀበት ጀሪመት እግል ፖሊስ ሌጠ ለተርፍ ጋር ክምሰል ኢኮን ዲብ ለሐብር ህዬ፣ ዕላቀት ሸዐብ ወፖሊስ ዝያድ እግል ትተረድ ክምሰል ወጅባ ዲብ ለተንቢህ፣ እግል ሸነኮት ጀራይም ላሊ ወአምዕል ሸቁ ለህለው አንፋር ፖሊስ ሐመዳ። እት አቅሊም ምግብ ሰማን ዲብ አስመራ፣ ሰለስ ዲብ ምዴርያት ጋለ ነፍሒ፣ በሪክ ወሰረጀቃ እብ ዓመት 11 መራክዝ ፖሊስ ወሰቦዕ ንቅጠት ክምሰል ህለያ ልትአመር። እት አቅሊም ዐንሰበ ምዴርየት ሐልሐል አትካራም ደረሰ ምን ተዕሊም እግል ልትሸነክ ካድም ትሩድ እግል ልግባእ መትፋቀዲ ትቀደመ። እተ መስኡሊን አፍርዐት ከደማት እጅትማዕየት ወተዕሊም ክምሰልሁመ ምዲር ምዴርየት ሐልሐል፣ ሱፐርቫይዘራት፣ ሙደራእ ወወካይል ሸዐብ ለሻረከው ዲበ እጅትማዕ፣ መስኡል ተዕሊም ምዴርየት ሐልሐል ኡስታዝ ዑስማን መሐመድ አድም እተ ለቀደመዩ ተቅሪር፣ አወላይ ሰር ሰነት ድራሰት 2022 2023 ምስለ ናይ ሐልፈየ ሰኖታት ልትርኤ ዲብ ሀላ ብዝሒ ደረሰ እብ 3 ምእታይት ወአትካራም ህዬ እብ 4 ምእታይት ክምሰል ዜደ ወድሐ። መስኡል ፈሬዕ ተዕሊም አቅሊም ዐንሰበ መምህር ክፍላይ ዐንደሚካኤል እብ ጀህቱ፣ ተዕሊም እግል ልስኔ ዕላቀት ስላስየት ሰኒ ክምሰል ተትሐዘ አፍሀመ። ምዲር ዓም ከደማት እጅትማዕየት አቅሊም ዐንሰበ ኮሎኔል ተስፋጼን ግርማይ ህዬ፣ እት ወራታት ደሪስ ወአድረሶት ሳድፍ ለህለ መሻክል እግል ሀወኖት ዶር ክሎም መዋጥኒን ወመአሰሳት ክምሰል ልትጠለብ አከደ። መሻርከት እብ ጀህቶም፣ መትከምካም ደገጊት ወተእሂል መደርሲን እግል ልግባእ፣ እት አትሽዐት ለአደርሰ ለህለያ መዳርስ ህዬ ዲብ ዘበናይ መባኒ እግል ልትዐደያ ትፋነው። ኤሪትርይን ስካን ካናዳ፣ አውስትራልያ፣ ጀርመን፣ አሜሪካ ወደማም ኤሪትርያይት ጋብህ ወተአዳሜዕ ትሸቄ ወተአለሜዕ ሐንቴለ ትብል ስቅራት፣ 8 ማርስ እድንያይት አምዕል አንሳት እብ ነያረት ዐየደያ። ኤሪትርይን ስካን መዳይን ሲድኒ፣ ፔርዝ ወብሪዝበን አውስትራልያ እተ ወደያሀ መናሰበት፣ ርኢሰትለ ፈሬዕ ዲብ መዲነት ሲድኒ አሰይዳ ናርዶስ ሀብቴ ወርኢሰት ፈሬዕ መዲነት ፔርዝ አሰይዳ ትብለጽ ፍስሃዬ፣ ናይ ዮም ዓመት ስቅራት ለሐልፈ ናይ ንዳል ሰኖታት ወለመጽእ መስተቅበል ባርህ ለተአነጽር ክምሰልተ ዲብ ሸርሐ፣ መዳሊት አንፋረን እግል ለትወቀለት መዳፍዐት አከደያ። እምበል እሊመ መስኡሊን መሓብር ጃልያት ወልጃን ዓያድ ወጠን ናይ ተእይድ ከሊማት ቀደመው። ኤሪትርይን ስካን መዳይን ቶሮንቶ፣ ሞንትሪያል፣ ኦታዋ ወሃሚልተን ካናዳ ዲበ ወደወ ሕድ ለትሸብህ መናሰበት፣ ምን መክተብ ቆንስልየት ዓም አሰይዳ አማሬሽ መብረህቱ ዲበ ቀደመተ ከሊመት፣ ኤሪትርያይት አንሳይት እት አምጽኦት ሕርየት ወዐቂብ ስያደት ለወዴተ ዶር ዲብ ፈስር፣ እሊ ታሪክ ምን ጂል ዲብ ጂል ዲብ ልትሐላለፍ እግል ልንበር፣ ሻባት አንሳት እግል ልፈድበ ትፋኔት። እብ ጀህት ብዕደት ኤሪትርይን ስካን መዳይን ጊሰን፣ ሃምቡርግ፣ ኬለን፣ ካርልስቡሩህ ወባልድሽ ቱት ሎራክ ጀርመን እተ ወደወ መናሰበት፣ ፈራሰት አንሳይት ለአሸርሕ ዐመልያት ኤረትርያት አንሳት ለሐልፈያሁ መራሕል ታሪክ ወፍርስነት እብ ለትወቀለት ደረጀት እግል ልትሐፈዝ ክምሰል ከድመ ወደሐያ። እት አሜሪከ ህዬ አንፋር መሕበር ወጠን አንሳት ኤረትርያ መዳይን ሴንት ፖል፣ ሚኒሶታ፣ ቺካጎ፣ ሲንሲናቲ፣ ሴንት ሉዊስ፣ ኮሎምበስ፣ ሱ ፎልዝ፣ ዲሞይን፣ አይዋ ወኢንድያንስፕልስ፣ ሉዊስለን፣ ካንታኪ፣ ካንሰስ፣ ስቲ ግራንድ ራፒድስ፣ ሚሽጋን፣ ክምሰል በዲረን መጦር ሸዐበን እንደ በጥረያ ዶረን ክምሰል ቀድመ አከደያ። ለመናሰበት እብ ለትፈናተ ዕፌ ፈን ወዓዳት ጋምለት ክምሰል ዐለት ለትፈናተ አክባር ምን ኬን ለበጽሔነ ለሐብር። እምበል እሊመ፣ ኤረትርዪን ስካን ደማም ወደዋይሐ ስዑድያ እተ ወደወ መናሰበት፣ ክሉ ታሪክ ንዳል አንሳት ዲብ ፊቃዶ ንዳል ሐዲስ ወመርሐለት ሐዳስ ወክዱ ክምሰልቱ ሸርሐያ። ርኢስላ ጃልየት አሰይድ ገብረመስቀል ኪዳነ እተ ለአስመዐ ከሊመት፣ ፈራሰት ኤረትርያይት አንሳይት እተ መጽእ ጂል እግል ትትዐዴ መስኡልየት ክል መዋጥን ክምሰልተ አብርሃ። እት መዲነት ደቀምሐሬ ደረሰ መዳርስ ካልአይት ደረጀት ወፈንየት ዶንቦስኮ እግል ረዘቆት ባንከት ደም ምን ዮም 16 እስክ ዮም 19 ማርስ 703 ዐሺነት ደም ትበርዐው። ለትበርዐው ደም 612 ዐሺነት ምን ደረሰ ካልአይት ደረጀት ወ91 ህዬ ምን ደረሰ መድረሰት ፈንየት ዶንቦስኮ ለአትረከበ ዲብ ገብእ፣ ፍገሪት ናይለ ወጠንያይት ባንከት ደም ምስል መሓብር መትበርዐት ደም እብ ምራድ ኖስ ወድዩ ለዐለት ተዕቢኣት ክምሰልቱ እተ መናሰበት ሸርሐ። እት ባንከት ደም መስኡል ከደማት ሃይበት ደም አሰይድ መሓሪ አብርሃም እተ ለሀበየ ሐብሬ፣ ደረሰ ካልአይት ደረጀት ደቀምሐሬ ሐቆለ ሐመዳ፣ እለ ለትመስል ምስዳር ውዳይ ስን እተ ብዕዳም ደረሳመ እግል ትትለመድ ትወሳ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። ዕላቀት ዲብሎማስየተን እግል ለአስንያ ዲበ ሐልፈየ አምዔላት ለአተፈቀያ ስዑድያ ወኢራን ዲብ ዮም 22 ማርስ ናይ ውዛረት ካርጅየት ህድግ ክምሰል ወደያ ተአመረ። ለናይ ተለፎን ህድግ አግደ ፈዓልየትለ እትፋቅየት ለለአትሻፍግ ክምሰልቱ ልትሀደግ ሀላ። ውዘራእ ካርጅየት ስዑድያ ወኢራን ዲበ መጽእ ወክድ ቅሩብ ምን ቅሩብ እግል ልህደጎ ክምሰልቱመ እሙር ህላ። ክልኤ ለደውለት ዕላቀተን እግል ትስኔ ሐቆ አተፈቀያ፣ ርኢስ ኢራን እብራሂም ረኢሲ ዲብ ስዑድያ ዝያረት ረስምየት እግል ሊዴ ዐዙመት ቅድመት ዲቡ ክምሰል ህሌትመ ለከበር እብ ተውሳክ ለአክድ። ዕላቀት ዲብሎማስየት ስዑድያ ወኢራን ምን ሰነት 2016 ብትክት ክምሰል ጸንሐት ተቃሪር ለሐብር። ስካን መዲነት ባንጉይ፣ ጅምሁርየት ምግባይ አፍሪቅያ፣ ሩስያ ወቻይና ምስል ዐዶም ዋድያሀ ለህለያ ናይ እቅትሳድ መዓወነት ለለአይድ አሴራር ሰላም ዲብ ዮም 22 ማርስ ወደው። ለመንዴራት ቻይና ወሩስያ ለረፍዐው መሴረት ሕኩመት ዲብ መአሰሳት ተዕዲን ደሀብ ህጁም ለወደው ሰብ ጀሪመት እት ቀደም ቃኑን እግል ተአብጥር፣ እት ሕፍዘት መሳልሕ ሰብ ሽርከት ድወል ለትወድዩ ወራታት እግል ተደቅብ ትላከው። ቻይና ዲብ ዐዶም ትወድያ ለህሌት አሳስያይት ብንየት ተሕትየት ወከደማት እጅትማዕየት፣ ሩስያ ህዬ ለምን ሰነት 2013 ገብእ ለዐለ ደግሽ አድሕድ እግል ልብጠር ወሐረከት ቅዋት ስለሓም እግል ትውሐድ ለወዴቱ ዶር ለለሐምድ ሸዓራት ለረፍዐው መሴረት እበ ትደቀበት እግል ለአተላሌ ክምሰልቱ ትላከው። እት ዮም 19 ማርስ ዲብ ምፍጋር ጸሓይ ለዐድ ዲበ ሀላ ሸሪካት ተዕዲን፣ ዲበ ቻይና ለአትመርሑ መርከዝ ተዕዲን ደሀብ እበ ገብአ ህጁም ስዕ ውላድ ቻይና ክምሰል ቀተለው ለልትዘከር ቱ። ሕኩመት ቻይና ዲበ ህጁም ለወደው ምስዳር ትርድት እግል ትንሰእ ክምሰል ታኬትመ እሙር ህላ። መትዐካራር አሜሪካ ወቻይና እብ ቀድየት በሐር ምግባይ፣ በሐር ግብለት ቻይና ዲብ ትትኬለም ክምሰል መጸት፣ ዲበ ልትሸረሕ ዲብ ለሀለ ወክድ፣ ቅዋት በሐር ቻይና ማዩ ለአኬደት መርከብ ሐርብ አሜሪካ ክምሰል ዳገነው ተአመረ። ለአኪደት ዲብ ግንራሪብ ናይላ ዲብ በሐር ግብለት ቻይና ለሀለ ጀዛይር ክምሰል ገብአት ለሸከው ቅዋት በሐር ቻይና፣ ሰላም ወመስኩበት ለመንጠቀት ዲብ ብቆት ለካሬ ክምሰልቱ ወድሐው። መክተብ ድፋዕ አሜሪካ በህለት ፔንታጎን ዲበ አፍገረዩ ሸሬሕ፣ ለመርከብ ሐርብ ዲብ እድንያይ ክጡጥ ማይ ልሙድ ናይ ታያን ሐረካት ክምሰል ወዴት እንደ ሐበረው፣ ለእለ ኬደት ስያደት ደውለት ብዕደት ክምሰል ኢህሌት ሕቡራም ህለው። ለመክተብ እብ ተውሳክ ዲብ በሐር ግብለት ቻይና ለገብእ ሐረካት መራክብ ምን ገብእ ወጥያራት ሐርብ ክምሰል ለአተላሌ እት እምርት ህሌት። አሜሪካ ምስል ሰብ ሽርከቼ ለትብለን ድወል ዲብ በሐር ግብለት ቻይና ሐዞት ለበን ድወል ለትወድየ ሽራከት ዐስከርየት እግል ተአደቅብ ለትነስኡ ምስዳራት ቻይና ትሰቀቆ ክምሰል ጸንሐት ለልትአመር ቱ። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እንደ ደገምኮ እግል ሳረሕ ምንኩም። ውዛረት ማልየት ወዐማር ወጠን ናይ 50 ሚልዮን ዶላር እትፋቅየት ምስል ባንከት ዐማር አፍሪቅያ ፈረመት። ውዛረት አርድ፣ ማይ ወአድዋር ፈረዕ አቅሊም ምግብ፣ እዳረት ነዳፈት ወግድፍ ለከስስ መሕበር ጎማት ወዴት። እት አቅሊም ምግብ፣ ኪደት ቀዋኒን ትራፊክ እብ 24 ምእታይት ክምሰል ዜዳ ትሸርሐ። ኢራን ወስዑድያ ዲብ አደቃብ ዕላቃተን ልትፋሀመ ህለያ። ስካን መዲነት ባንጉይ ጅምሁርየት ምግባይ አፍሪቅያ፣ ሩስያ ወቻይና ለለአይድ አሴራር ሰላም ወዱ። ቅዋት በሐር ቻይና ማዩ ለኬደት መርከብ ሐርብ አሜሪካ ልትዳገን። ከሓይሳም ወሓይሳት መተንስየትና ለእግል ዮም ምሴት ዱሉ ለዐለ አክባር።